ଥୁତନା ଟିକେ ଦେଖମା। ଏ क्या ଫୁଲଚୁମ୍ କୁଚୁମ୍, ନାଟେକୁ ଥୁତନା ଟିକେ ଦେଖମା। କେତେ ହଲ୍ଦି ମାଖୁଛ ଗୋ। କେତେ ହଲ୍ଦି ମାଖୁଛ, କେତେ। ବେ, ଇଆଡ଼େ ଆ ବେ। କାଣା ହେଲା ବେ? ଏ ଲତା ପଛେ ତୁଇ କାଏଁ ପଡୁଛୁ ବେ? ଏ ଲତା ନା ନାଇଁ ଧରବୁ ବେ ମୋର୍ ସାମନା ଥି। କାଁ କରବୁ ତୁଇ ବେ? ମାରି ଦେମି ନା, ପୁରା ଘେସରି ଯିବୁ ବେ। ଏ ଦେଖ, ଦେଖ, ତତେ କହୁଛେଁ, ଲତାକେ ମୁଇଁ ଭଲ୍ ପାଏସି। ଆବେ ଲତା ତ ମୁଇଁ ଭଲ୍ ପାଏସି ବେ। ଲତା ମତେ ଭଲ୍ ପାଏସି, ପଚରାବୁ ବେ? ଏ ଲତାକେ ଯା ପଚରାବୁ ଯେ ଲତାକେ ପହଲା ମୁଇଁ ପ୍ରେମ କରସି। ଫେର୍ ମଝି ତୁଇ ରୁବାବ ନାଇଁ କର, ତତେ କହୁଛେଁ। ମଝି ତୁଇ ରୁବାବ ନାଇଁ। କାଁ କରବୁ ବେ? ଦେଖ, ରୁବାବ ନାଇଁ କରବୁ। ବେ, ପିଟା ପୁଟି ନାଇଁ କରବୁ ବେ। ବେ, ରୁବାବ ନାଇଁ କରବୁ, ତତେ କହୁଛେଁ ମୁଇଁ। ଆର୍ ଥରେ ପିଟବେ। ବେ, ତତେ କହୁଛେଁ, ଲତା। ମାରି ଦେମି ନା, ଦେଖ। ବେ, ବେ, ଭାଗ ବେ। ଏ, ଆର୍ ଥରେ ପିଟବେ। ଦେଖ, ତୋର ପୁରା ସହି କାଟି ଦେମି ବେଟା। ମାରି ନେମି ନା ବେ, ବୁଆ ଘର। ଆର୍ ଥରେ ପିଟ। କ୍ୟା? ଏ ବୁଆ ଘର। ଦେଖ, ହାତ ନାଇଁ ଲଗାବୁ ବେ। କାଁ କରବୁ ବେ? ଏ ବୁଆ ଘର, ହେଲା। କାଁ କରବୁ ତୁଇ? ମାରି ଦେମି ବେ। ବେ, କାଁ କରବୁ ତୁଇ? ପୁରା ଡ୍ରେନ୍ ଥି ଘେସରି ଯିବୁ, ଏ ବୁଆ ଘର। ଆର୍ ଥରେ ପିଟ। ତୁଇ କାଁ କରବୁ ବେ? ମାରି ନେମି ନା। ଆବେ ଲତା, ଦେଖ। ଏ ଦେଖ, ତୁଇ କାଁ କରବୁ? କାଁ କରବୁ ତୁଇ? ଲତାକେ ମୁଇଁ ଭଲ୍ ପାଏସି ନା ବେ। ନାକେ ଆଣ୍ଠି ନା। ଦେଖ, ବାଦେ ଆସିକରି ବିଚେ ନା କହେବୁ। କାଁ କରବୁ ବେ? ବେ, ଫେର୍ ପିଟଛୁ ବେ। ତୁଇ ଲତାର ପଛେ ନା। ମାରି ଦେମି ପୁରା ଡ୍ରେନ୍। ନାଇଁ, ନାଇଁ, ତୁଇ କାଁ କରବୁ? କାଁ କରବୁ? ତୁଇ କାଁ କରବୁ ବେ? ତୁଇ କାଁ କରବୁ କହ? ତୁଇ କାଁ କରବୁ ବେ? ସରପଞ୍ଚକେ କହେବୁ? ହଁ। ସରପଞ୍ଚକେ କହେବୁ କେଁ? ଡାକମି ସରପଞ୍ଚକେ। ଆରେ କାଁ କରବା ସରପଞ୍ଚରେ? ମୁଇଁ ତ ତାକେ ଭଲ୍ ପାଉଛେ। ଏଇ, ଏଇ, ଏଇ। ଆଜ୍ଞା, ଆଜ୍ଞା, ରହୁନ୍ ଆଜ୍ଞା। ମୁଇଁ ଦେଖୁନ୍ ଆଜ୍ଞା, ଦେଖୁନ୍, ମୁଇଁ ଗୁଟେ ଟୁକେଲକେ ଭଲ୍ ପାଉଛେ। ତାର୍ ନାଁ ଲତା। ଇଏ ଜବରଦସ୍ତି ତାକେ ଏକଦମ। ମୁଇଁ ବି ଆଜ୍ଞା ଲତାକେ ଭଲ୍ ପାଏସି ନା ବେ। ଏ ବାବୁ। ରହ, ରହ, ରହ। ମାରି ଦେମି ନା ବେ। ତୋର ଗାଲଫି ଫାଟି ଯିବା ବେ। ଏ, ରହ। ବାଦେ ଆସିକରି ବିଚେ କସି ନା। ହଁ। ଲତା ବୋଲି ଗୁଟେ ଟୁକେଲ ଅଛେ। ଆଚ୍ଛା। ମୁଇଁ ତାକେ ଏକଦମ ଛୁଆ ବେଲୁ ଆଜ୍ଞା। ଆଚ୍ଛା। ଜନମ ହେଲା କି ତାକେ ମୁଇଁ ଭଲ୍ ପାଉଛେଁ। ଆଚ୍ଛା, ଆଚ୍ଛା। ତୁଇ ଜନମ ହେଲା କି ଭଲ୍ ପାଏସୁ ବେ? ହଁ, ଆଉ? ଏ ତ ଜନମ ନାଇଁ ହେଇଥିବାର ମୁଇଁ ଭଲ୍ ପାଉଛେଁ ବେ, ତ। ରହ, ମାରି ନେମି ନା ବେ। ଏ, ଘୁଷୁରି ଯିବୁ ବେ। ଶୁନ୍, ଶୁନ୍, ଶୁନ୍। ମାର ବେ ନା। ମାରି ଦେମି ବେ। ଭଲ୍ ପାଉଛେ, ସେ ବି କହୁଛେ ଭଲ୍ ପାଉଛେ। ହଁ ଆଜ୍ଞା। ଆର ସମାଧାନ କରିଦେବା, ହେଲା? ହଁ। ସହିତ ଆସ। ସମାଧାନ କର। ଚାଲ, ହଁ, ହଁ ଆଜ୍ଞା, ଟିକେ ଶୁଣନ୍ତୁ ଆଜ୍ଞା। ଦେଖ ଆଜ୍ଞା। ଭଲ୍ କରି ସମାଧାନ। ହଁ, ଚାଲ, ଚାଲ। ସମାଧାନ ଭଲ୍ କରି ନାଇଁ ହେଲା ନା। ଚାଲ, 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 ଚାଲ। ହଁ ଆଜ୍ଞା, ଚାଲ। ନାଇଁ, ନା, ଯା, ଯେଟା ନ୍ୟାୟ ହବ, କିଛି ବ୍ୟସ୍ତ ହବାର ନାଇଁ। ସମାଧାନ ହେବା ବେ। ଆଜ୍ଞା, ଏଇନା ବସୁନ୍ ଆଜ୍ଞା। ଆରେ, କିଏ ଅଛ? ଡାକିଦେବ ଟିକେ ସେ ଟୋକେଲକୁ, କହିବ ଗୋଟେ ଫୁଲମାଳା ନେଇକି ଆସିବ। ଡକା ପଠ ଆଜ୍ଞା। ଏ, ରହିଥା, ରହିଥା, ରହିଥା। ଆଜ୍ଞା, ଠିକ୍ କହୁଛ। ଚୁପ୍ ରୁହ, ଚୁପ୍। ହଁ, ଆଜ୍ଞା। ମୁଇଁ ଭଲ୍ ପାଏସି। ରହିଥା। ଏ, ମଝି ନା କହ। ଆ, ଆ, ଆ। ଆ, ସେଇଠି ଆ। ଏ, ରହିଥା। ହଁ। ସେଇଠି ଆ। ଲତା। ଏ, ଦେଖ, ହାତ ଧରୁଛି, ହାତ ଧରୁଛି। ରହ, ରହ। ଏ, ନାଇଁ ଆଜ୍ଞା, ଇନ ଥାଉ, ଇନ ଥାଉ ଆଜ୍ଞା, ଆମେ ହଁ ବୁଝୁ, ଇନ ବସ। ଏ, ନାଇଁ। ଛିବୁ ନା ବେ। ସେଇଠୁ। ମାରି ଦେମି ନା ତୁ। ରହିଥା, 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 ରହିଥା। ଇଆଡ଼କେ ଆ ରେ ନନି। ରହିଥା। ଆ, ଇଆଡ଼େ। ଏ, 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 ରହ। ହଁ, କହୁନ। ଇଏ କହୁଛେ, ଇଏ ତତେ ଭଲ ପାଉଛି। ହଁ। ଇଏ ବି କହୁଛେ, ଇଏ ତତେ ଭଲ ପାଉଛି। ହଁ। ତୁ କଣ ଆଙ୍କ ଭିତରେ କାହାକୁ ଭଲ ପାଉଛୁ? କହ ନନି, କହ। ଆଚ୍ଛା, ଠିକ ଅଛି, ଲାଜ କରୁଛେ। ଗୋଟେ କାମ କର, ସେ ଫୁଲମାଲା ତୁ ଯାହା ବେକରେ ଗଳେଇବୁ, ସିଏ ହିଁ ତୋର ସେ ବିହା ହବ। ଏ ଛୋଟ ବେ ନନସେନ୍ସ, ବ୍ରାଡ଼ି ଫୁଲ ବେ। ପିନ୍ଧାବେ ଯା, ଛିଙ୍ଗଲୁ, ଛିଙ୍ଗଲୁ କେତେ? ସମାଧାନ ହେଇଗଲା। କଥା ଥିଲା, ଫୁଲମାଲା ଯାହା ଗଳାରେ। ସେଇ ବିହା। ତ ଫୁଲ ମାଲା ଅବିକା ମୋକେ ଲାଗେ। ତ ମୁଇଁ ହିଁ ସେ ଟୁକେଲକୁ ବିହା। ଏ ଲତା। ମଧୁର ମଧୁର ଲତା।